ཡ་ཇུ་ལེ། དེ་རིང་ཉེ་རང་ཡི་ག་དྲི་བ་ཞིག་བོར་ར་ཟེར་ཏེ་རག་ཏེ་དག་ས་ཁ་ཐོག་ག་ནི་ཞུ་བ་ཙོགས་ལ་ཡ། དྲི་བ་བོར་ཅེས་པོ་སྙིང་རུས་པའི་གཏིང་ནས་ཐུགས་རྗེ་བཀའ་དྲིན་ཆེ་ཟེར་ཏེ་ཞུ་ཡིན། ད་བདེན་པ་ཉེ་རང་དྲི་བ་བོ་ཡང་ཁ་ཐོག་གི་དྲི་བ་ནང་ཙོགས་ཤིག་རག་ཀ་བོ་ཞུ་ན། ང་དང་ད་དཔེར་ན་རང་རང་ད་བུ་ཚར་ཀ་ནས་ང་དང་བཟང་སྤྱོད་སྨོན་ལམ་མི་ཚིག་གུན་ནང་མཉམ་པོ་མཉམ་པོ་མ་ཎི་འདོན་ཅེས་ཡིན་འགྲོ། སྡིག་པ་བཤགས་ཅེས་ཡིན་འགྲོ། ཕྱག་ཕུལ་ཅེས་ཡིན་འགྲོ། དེ་ན་ཚུ་ལ་མཆོད་པ་ཕུལ་ཅེས་ཡིན་འགྲོ། ད་དེ་གུན་ནས་ག་ཟུག་ག་ཟུག་གི་ཕྱག་ཕུལ་དགོས་ས། ག་ཟུག་གི་སྡིག་པ་བཤགས་དགོས་ས། ག་ཟུག་གི་མཆོད་པ་ཕུལ་དགོས་ས་ཟེར་མཁན་པོ་རང་རང་མཁྱེན་མཁན་པོ། ཉེ་ཞ་སུ་ཞིག་ག་ག་ཟུག་ཞིག་ད་མང་ཉུང་ཙ་པིག་ཞིག་ཤེས་ཏེ་ཀ་ཙམ་ཞིག་ཤེས་ཏེ་ཡོད་ན་ཡང་དེ་བོ་མི་གཞན་ལ་བཤད་ཆོག་སྟེ་ཡིན་ནོག་ག་ཟེར་ཏེ་ཧ་ལ། ཁ་ཅིག་གི་ཡང་ཅི་ཏོང་ཅི་ཏོང་ཞིག་མ་མེད་ན་བཤད་ཆོག་ག་མ་ནོག་ཟེར་ཙོགས་དེ་ཟུག་རེ་ཞུ་རུག། ཞུ་བ་སང་དེ་བོ་བཤད་ཆོག་ག་ནོག་ཆོག་ག་མ་ནོག་ཞུ་ག་ནས་དྲི་བ་བོ་ཡིན་ཅེས་རག། དེ་དྲི་བ་ཕལ་ཆེར་མདང་ཁ་ཅན་ཞག་ཞིག་སླེབས་སེ་ཆུ་ཐོག་ཡིན་ནི་ཙ་པིག་ཞིག་དུས་དང་གང་ཅིའི་ཐོག་ནས་ཨི་ཟུག་ཞིག་མ་སོང་དགོངས་པ་སལ། མེད་ཅིག་དྲི་བ་བའི་ལན་པོ་ཡང་གཞན་མི་སྐྱོན་ན་མཛད་དེ་ཡོད་འགྲོ་ཅིག་ཆ་ན། ཡིན་ན་ཡང་ད་ཨི་ཀ་ནས་མིང་པོ་དེ་དྲི་བ་བོར་ཏེ་རག་ཞུས་པ་སང་ཡང་ཚིག་གསུམ་ཞུ་ཡིན་ཙམ་དྲི་བ་བོ་མ་ལྡེ་མོ་རག། ཐུགས་རྗེ་ཆེ། དག་ས་ཁ་ཐོག་ག་ཞུ་ཙོགས་ལ་ཡ་ཨི་ཙོགས་སི་དྲི་བ་གུན་མ་ཕན་ཐོགས་ཆེན་མོ་འདུག། དེ་ནས་ད་གསུང་ལན་ཅིག་སྐྱོན་མཁན་ག་ཁ་གྲངས་ཅིག་སླེབས་ཏེ་ཡོད་ནའང་མེད་ནའང་འདྲ། ཆོས་དང་མཐུན་པའི་དྲི་བ་ཅིག་ཆོས་དང་འབྲེལ་ཏེ་དྲི་བ་ཅིག་ཡིན་ན། དེ་དྲི་བ་བའི་ཕྱོགས་ལ་མི་མ་ནས་མང་པོ་ཅིག་ཨི་ཚོགས་པ་བས་ན་ཉན་ན་མཉམ་པོ་དེ་དྲི་བ་བའི་ཕྱོགས་ཀ་ཆོས་དང་མཐུན་པ་ཡིན་པ་སང་ཆོས་དང་མཐུན་པ་ཅིག་གི་ཐོག་ག་ད་དཔེར་ན་ཉེ་རང་ཨི་ཀ་དེ་ཟུག་བཤད་ཆོག་མི་ཆོག་ཅེས་སྐོར་ལ་ཡིན་ན་དེ་ནི་མི་མ་ནས་མང་པོ་སྟོང་ཕྲག་མང་པོ་ཞིག་གིས་དེ་སྐོར་ལ་ཐུགས་བསམ་ཅིག་མ་སལ་རང་སལ་སྐྱོད་དེ་ནོག། སྐྱོད་པ་སང་དེ་ཟུག་སྟོང་ཕྲག་བཞི་ལྔ་ཞིག་གིས་ལྔ་དྲུག་ཅིག་གིས་ཆོས་སི་ཕྱོགས་ག་ཐུགས་བསམ་སྐར་མ་མི་ནིཊ་ 2 ཞིག་མ་ནས་སལ་ཏེ་མེད་ནའང་དེ་མི་མ་ནས་མི་ནིཊ་ཁོ་རང་ 10 15 ཞིག་ཆོས་སི་ཕྱོགས་ག་བསམ་པ་ཉེ་རང་སལ་བཅུག་སྟེ་ནོག། དེ་ཚང་མ་བསམ་པ་སལ་མཁན་བོའང་དགེ་བ་ནོག། ཉེ་རང་དྲི་བ་བོར་ཅེས་པོ་ཀ་བའི་ཡ་སི་བསམ་པ་སལ་བཅུག་སྟེ་དེ་བོའང་དགེ་བ་ཡིན་ནོག། དེ་ཤོད་པ་སང་དེ་དྲི་བ་དྲི་མཁན་ཚང་མ་ལ་ཡ་ཐུགས་རྗེ་གནང་ཐུགས་རྗེ་བཀའ་དྲིན་ཆེ་ཞུ་ཅེས་དང་རྗེས་སུ་ཡི་རང་ཞུ་ཅེས་ཡིན། དེ་ཉེ་རང་དྲི་བ་བོ་དེ་བདེན་པ་ང་དང་ཅིག་ཞུ་རུ་ག་རེ་ང་དང་དེ་བོ་ན་དེ་ཟུག་ཆོས་དེ་ཟུག་ཧ་གོ་དེ་ན་དེ་ནས་ཡུལ་རིག་ཨ་བི་ལེ་ཡོད་འགྲོ་མེ་མེ་ལེ་ཡོད་འགྲོ་ཨ་མ་ལེ་ཡོད་འགྲོ་དེ་ཟུག་རིག་དེ་ནས་ང་དང་མ་ཤེས་མཁན་རིག་མ་མཁྱེན་མཁན་རིག་ཏན་ཏན་རང་ཡོད་འགྲོ་བསམ་པ་རག། དེ་གུན་ལ་མེད་ཁ་མེད་ཆད་དགོས་ས་ནོག་ལེ། ཡིའུ་ཤ་ཅེས་སི་ཕིའ་ཡང་དམིགས་བསལ་ཅང་དགོས་ས་མ་ནོག། རང་རང་ཡི་ཀ་ནས་ཚོར་བ་ཙང་དེ་ནས་རང་རང་ཤེས་མཁན་པོ་མེད་ཁ་མེད་ཤ་ད་མཛད་ཐུགས་རྗེ་བཀའ་དྲིན་ཆེ་ཟེར་ཏེ་ཞུ་ཅེས་ཡིན། བཤད་ན་ཉེས་པ་ག་ནས་ག་ནས་ང་དང་ཚང་མ་དུས་འཁོར་དབང་ཆེན་ཅིག་ཧ་ལམ་མ་ཐོབ་མཁན་ཅིག་དཀོན་མོ་ཡིན་འགྲོ། བླ་མེད་དེ་དབང་ངི་ངག་ཧ་ལམ་མ་ཐོབ་མཁན་ཅིག་དཀོན་མོ་ཡིན་འགྲོ། དེ་ཐོབ་མཁན་ཅིག་ཡིན་པ་ནས་ཕར་ལ་ང་དང་བྱང་ཆུབ་སེམས་དཔའི་སྡོམ་པའང་ཞུས་སུ་ཀྱག། གསང་སྔགས་ཀྱི་སྡོམ་པའང་ཞུས་སུ་ཀྱག་ལེ། ད་རང་རང་ཤེས་མཁན་ནི་ཆོས། རང་རང་ཤེས་མཁན་ནི་ཆོས་པོ་མི་ཡ་མ་བཤད་ན་སྡིག་པ་ཡོང་ནོག་ལེ། ཁ་ཟེ། ང་དང་སྡོམ་པ་ཁོ་རང་ང་དང་བྱང་ཆུབ་སེམས་དཔའི་སྡོམ་པ་དང་སྔགས་ཀྱི་སྡོམ་པ་གུན་ཞུ་ས་ནས་མཉམ་པོ་ང་དང་ཁས་ལེན་བཅོས་ཏེ་ནོག་པ་ནི་ཨི་ཟུག་ཞིག་བཅོས་ནི་ཨི་ཟུག་ཞིག་མི་བཅོ་ཟེར་ཏེ་འདུག་བ་ལེ། ད་ཁ་སང་ད་བདག་འདོད་བཞིན་མིན་ཆོས་ནོར་མི་འདོར་ཞིང་། རང་རང་ཤེས་མཁན་ནི་ཆོས་དང་ནོར་གུན་གཞན་མ་དགོས་ཤེས་ཡོད་དོན་ཅིག་དགོས་འཛོམས་ཡོད་དོན་ཅིག་དེ་ཟུག་ཞིག་ན་གལ་ཏེ་མ་བཏང་བོར་ན་ང་དང་ལྟུང་བ་སྐྱེ་ནོག་ལེ། འདུག་བ། ཞུ་དོ་སང་རང་རང་ཤེས་མཁན་ནི་ཆོས་པོ་དང་། རང་རང་ཡོད་མཁན་ནི་ནོར་བུ་གཞན་མ་སུ་གཅིག་ག་ག་ཟུག་ཞིག་མ་ནས་སོ་སོ་སལ་ཐུབ་ཅེས་ཡོད་ན་ཡང་སལ་དགོས་ས་ནོག་ལེ། འདུག་བ། དེ་དུས་མ་བཏང་ན་དེ་ག་ང་དང་བྱང་ཆུབ་སེམས་དཔའི་སྡོམ་པ་གུན་ཞུ་ཙ་ན་དེ་སེམས་ཅན་ཐམས་ཅད་དེ་ཕིའ་སངས་རྒྱས་སི་གོ་འཕང་ཐོབ་བཅུག་ཡིན། སེམས་ཅན་ཐམས་ཅད་དེ་ཕིའ་ངའི་སྡུག་བསྔལ་མེད་མཁན་བཅུག་ངའི་གཅིག་བཅུག་ཡིན་བསམ་པའི་བསམ་པ་སྐྱེས་པ། ཡང་དོན་དག་དངོས་པོའི་གནས་ཚུལ་ལ་སླེབས་པ་ན་མཉམ་པོ་དེ་བདེན་པ་ཁོ་ར། ང་དང་ཚང་མས་ཀྱང་གལ་ཏེ་ཚེ་རིན་ཅན་ཅིག་མི་གཞན་མ་ཅིག་ག་བཏང་ཅེས་ཤིག་ཡོད་ན་དེ་ནི་ང་དང་ཤེས་མཁན་ནི་ཆོས་པོ་ནོག། དེ་སང་རིན་ཅན་ཅིག་ཙམ་ཅིག་ཅ་ལག་ཅིག་མ་ནས་ཅི་ཅ་ལག་མ་ནས་གསེར་རྡོག་རྡོག་ཅིག་བཏང་ན་ཡང་ཁོ་ཡིན་ན་སྐྱེ་བས་ནས་དཔེར་ན་ཨ་བི་ལེ་ཞིག་ཡིན་ན་ཨ་བི་ལེ་ལོ་ 10 15 20 ཞིག་མ་ནས་ཙམ་ཞིག་འཚོ་ནས་ལེ། ཨ་བི་ལེ་རྒད་མོ་ཞིག་ཡིན་ན། གསེར་རྡོག་རྡོག་ཅིག་བཏང་ན་ཡིན་ན་ལོ་ 15 20 བས་ན་ཅི་ཏོང་ཞིག་བཅོས་ན་བཅོས་ཏེ་ནོག། དེ་མ་ནས་ཚར་ཏེ་ནོག་ལེ། འདུག་ག། ཆོས་ཤིག་སལ་ན་ཨ་བི་ལེ་བོ་སྐྱེ་བ་ནས་སྐྱེ་བ་ཁུར་ཏེ་ཆ་ཅེས་ཡོད་ཀྱག། བག་ཆགས་བཟང་པོ་ཁུར་ཏེ་ཆ་ཅེས་ཡོད་ཀྱག། ཆོས་པོ་ཙ་པིག་ཞིག་ཉམས་ལེན་བཅོས་ན་ཉམས་ལེན་བཅོ་ནས་དགེ་བ་ཁུར་ཏེ་ཆ་ཅེས་ཡོད་ཀྱག་ལེ། གསེར་རྡོག་རྡོག་ཅིག་དང་ཁང་པ་ཆེན་མོ་ཞིག་དང་ཁང་པ་རྫིག་པོ་ཞིག་བརྩིགས་ཏེ་བཏང་བའི་སང་ནས་པེ་རག་ཅིག་དང་གསེར་གང་བོ་ཞིག་བཏང་བའི་སང་ནས་བདེན་པ་ཆོས་པོ་ཡི་ཟུག་སལ་དགོས་ཤེས་མ་ནས་ཁག་ཅན་ནོག། དེ་ན་ནས་ཨ་བ་ཨ་མ་མ་ནས་མང་པོ་ཞིག་གིས་རང་རང་ཕྲུ་གུ་ད་རང་ཕྲུ་གུ་རྩ་ཅན་རིན་ཅན་ཨི་ཟུག་ག་ཨི་ཟུག་བཅོས་ཏེ་མ་ནས་ཆུན་ཅིག་ནས་ཕར་ལ་ང་དང་ལ་དྭགས་ལ་མ་བོར་ར་རྒྱ་གར་ལ་བཏང་ཅེས་ཨི་ཟུག་མཛད་དོ་ལེ། དེ་ད་ང་རང་མཐོང་ཚུལ་བཅོས་ན་ ད་བདེན་པ་ཡིན་ད་ཡིན་འགྲོ། ལ་དྭགས་སི་ཕི་ལོག་ག་ང་ཏང་སློབ་སྦྱོང་ཅིག་ཅིག་ཅིག་རྒྱལ་ལ་ཐོབ་པ་འགྲོ་གཉིས་རྒྱལ་ལ་ཐོབ་པ་འགྲོ། ཡིན་ན་ཡང་ཐུགས་བསམ་རྒྱལ་ལ་ཅིག་སལ་ན་ད་དེའུ་མཉམ་པོ་མཉམ་པོ་ཡང་ན་ནི་ཆོས་པོའང་མཉམ་པོ་མེད་ཁ་མེད་ས་ལ་མཛད། ཆོས་ཤིག་ང་ཏང་ཕྲུ་གུ་བ་བཏང་མ་ནེ་མ་ཐུབ་ན་དེ་ནེ་ང་ཏང་ཨི་ཕྱི་རྒྱལ་ལས་ང་ཏང་ཨིང་ལིཤ་བིང་ལིཤ་ཅི་གཏོང་བོ་གཏོང་ཤེས་ཏེ་ཆོས་པོ་མ་ཤེས་མཁན་ཅིག་དང་པ་ཏ་མ་ཆ་མཁན་ཅིག་དང་ཨི་ཟུག་ཞིག་དད་པ་དེ་ཟུག་མེད་མཁན་ཅིག་ཆ་ན་ནི་དེ་ནེ་ཙ་པིག་ཞིག་ཡ་མཚན་ཅིག་ནོག་ཡ་ལེ། ཅི་ནོག་ཟེར་ན་གསེར་རི་གང་བོ་མ་བཏང་ལྕགས་སི་གང་བོ་བཏང་ཙོགས་ཤིག་ནི་ནོག་ལེ། དཀོན་མཆོག་ཁ་ཟེར། ཅི་ཡ་ཞུ་ན། རིན་ཅན་ནི་ཅ་ལག་ཅིག་མ་བཏང་ཁེ་མོ་ཞིག་ཅ་ལག་བཏང་ཙོགས་ཤིག། ད་དཔེར་ན་ང་ཏང་ཨི་དང་ཨི་མི་ཚེ་ནང་ང་ཏང་གྲོད་པ་འགྲངས་ཤེས་ཤིག། ཨི་མི་ཚེ་ཀ་ང་ཏང་གོན་ལག་ཅིག་ལ་ཞིག་ཐོབ་ཅེས་ཤིག་གི་ཕི་ཡ་ཨིང་ལིཤ་ཞིག་དང་དེ་ཟུག་ཞིག་དེ་ཟུག་ཞིག་དེ་ཟུག་ཞིག་ང་ཏང་དགོས་ད་དགོས་ས་ནོག་པ། ད་ཡིན་ནའང་ཆོས་པོ་མཉམ་པོ་སལ་དགོས་ཤེས་མ་ནེ་ཁག་ཅན་ནི་ནོག་ཞུས་ཏེ། ཡང་དེ་ཟུག་རིག་འདུག་ག་ལེ། ང་ཏང་ཕི་ལོག་རིག་ག་སྐུལ་རིག་ག་བཏང་སྟེ་ནང་ཆོས་པོ་ཧ་མ་ནེ་ཕྲུ་གུ་མ་གོ་མཁན་རིག་དད་པ་མ་ནེ་མེད་མཁན་རིག་ཨི་ཟུག་མ་ནེ་མེད་མཁན་རིག་ད་དེ་ཀུན་ཕ་མ་ཀུན་ན་ཅང་ཞུས་ཏེ་མན། ཕྲུ་གུ་ཀུན་ན་ག་ཏྲ་ཡོང་ནོག་ལེ་བདེན་པ། ཁོ་ཡིན་ན་མི་ཚེ་ཀ་ཁོ་ཅི་གཏོང་ཞིག་ལྡན་ཅེས་ཤིག་ཅི་གཏོང་ཞིག་གྱུར་ཏེ་ཡོད་ན་ཡང་སྐྱེ་བ་ནས་སྐྱེ་བ་ཁོ་ཕུང་སྟེ་ནོག་ག་ལེ། ཡིན་ན་མི་ཚེ་ད་ཁོ་འགྲིག་ག་ཀྱག་ཡང་སྐྱེ་བ་རྟིང་མ། ཡ། ཁ་ཟེན་མ་ཅོ་མཁན་ཅིག་ཡིན་ན་སྐྱེ་བ་རྟིང་མ་མ་བསམ་མཁན་ཅིག་ཡིན་ན་གནས་ཚུལ་སོ་སོ་སོང་། ནང་པ་ཞིག་གི་རང་ཕྲུག་པོ་ཆོས་པོ་ཧ་གོ་མ་བཅུག་ན་ཆོས་པོ་ཤེས་མ་བཅུག་ན། ངས་དཔེ་མཚོན་ཞུ་ཡིན། དཔེར་ན་ཕྱི་རྒྱལ་ལ་ཡུལ་དཔེར་ན་ད་ཕྱི་རྒྱལ་ལ་ཡུལ་མ་ནེ་མང་པོ་ཞིག་ག་ཅི་འདུག་ཞུ་ན་སྐུལ་པོ་ཚར་ཏེ་སྟིང་ནེ་ཕྲུ་གུ་དགོན་པ་ཁྱོང་འདུག་ལེ། ཀ་ལཱས་ལ་གན་ཊ་གཅིག་གན་ཊ་གཉིས་སི་ཕི་དགོན་པ་ཀ་ལཱས་ལ་ཁྱོང་འདུག་ལེ། འདུག་ག། ང་ཏང་ཤར་ཕྱོགས་ཀྱི་ཡུལ་རིག་ན་འདུག་མ་ནེ་མ་ནེ་ང་རང་ཤེས་མཁན་མ་ནེ་མང་པོ་ཁྱོང་འདུག་ལེ། དེ་ནེ་ཡང་ཆུ་ཡུལ་གཞན་མ་རིག་ག་ད་དཔེར་ན་ང་རང་ཉམས་མྱོང་ཙོགས་ཤིག་བཤད་ནའང་དེ་ནེ་རང་རང་ཨ་མ་རིག་གི་ཕྲུ་གུ་རིག་ཁྲིད་དེ་ཁྱོང་ཟེར་ད་ཁྱི་ཕྲུ་གུའང་ཆོས་ཤིག་ཅི་གཏོང་ཞིག་ཤོད་ཟེར་ཏེ་དེ་ཟུག་ཟེར་འདུག་ལེ། ད་དེ་ཁག་ཅན་འདུག་ག་ལེ། བདེན་པ་ཁོ་རང་རང་ཕྲུག་པོ་བདེན་པ་བརྩེ་བ་ཡོད་ན་རང་ཕྲུག་པོ་ཅིག་ཅིག་ཕན་ན་བསམ་ན་ཡིན་ན་ཚེ་གང་སྐྱིད་པོ་ཡོང་། སྐྱེ་བ་ནས་སྐྱེ་བ་སྐྱིད་པོ་ཡང་དེ་ཟུག་འདུག་ག་ལེ། ང་ཏང་མི་མང་པོའི་ནང་ཡི་ལན་པོ་ལས་མ་ནེ་དྲག་པོ་ཞིག་ཐོབ། རྒྱུ་ནོར་མ་ནེ་པེ་ནེ་མ་ནེ་མང་པོ་ཡོད་མཁན་ནི་ལས་ཤིག་ཐོབ། པེ་ནེ་མ་ནེ་མང་པོ་རྒྱུ་ནོར་མང་པོ་ཡང་སེམས་ནང་སྐྱིད་པོ་མ་ནེ་མེད་མཁན་རིག་ཅི་ཕན་ལེ། དེ་ཁོ་རང་ཆར་པ་མ་ནེ་དྲག་པོ་འདུག་ག་ལེ། གདན་ཁྲི་དྲག་པོ་སྟན་པོ་མ་ནེ་དྲག་པོ་གོན་ཅེས་སི་ཀམ་བལ་པོ་མ་ནེ་མ་ནེ་མ་ནེ་དྲག་པོ་ཞིག་རིན་ཅན་ཞིག་དེ་ག་འདུག་སེ་གཉིད་དེ་ན་གཉིད་བཏང་སེ་གཉིད་པོ་ཡོང་ང་མེད་ན་དེ་ནི་ཅི་ཅོ་ལ། གསེར་རི་ཆར་པ་ཡོད་ནའང་། ཅི་ཀོ་ཤེ་ནི་ཀམ་བལ་ཡོད་ནའང་མ་ཅི་མ་ཅི་ཅི་ཡོད་ནའང་དེ་ནི་ཕན་ཐོགས་ཅི་རག་ལ་ཞུ་ད། ཞུ་ད་སང་ཚང་མའི་སང་ཁག་ཅན་རིན་ཅན་ཅིག་ང་ཏང་ཕྲུ་གུ་ན་ང་ཏང་ལ་དྭགས་པའི་ཨ་བི་ལེ་མེ་མེ་ལེ་གུན་ན་ཡིན་འགྲོ། ཡང་ན་ང་ཏང་ལ་དྭགས་པའི་ཡོང་རྟིང་མ་ཡོང་ཅེས་ཅན་ནི་ང་ཏང་ཕྲུ་གུ་ན་ཚང་མའི་སང་རིན་ཅན་ཅིག་དང་རྩ་ཅན་ཅིག་དང་ཁག་ཅན་ཅིག་ང་ཏང་བཏང་ཅེས་ཡོད་མཁན་པོ་ནི་ནང་པའི་ཆོས་པོ་ནོག་ལེ། བདེན་པ། དེ་ན་ཆོས་པོའི་བྱས་ཏེ་ང་ཏང་ལ་དྭགས་ལ་སྐྱེ་ཅེས་པོ་སྐལ་བ་བཟང་པོ་ཡིན་ནོག་ཟེར་ཏེ་ང་ཏང་ནམ་རྒྱུན་ནས་ཞུ་ནོག་ལེ། ཅི་ཕི་ཡ་ཞུ་ན་ལ་དྭགས་ལ་སྐྱེ་ན་ཁོ་རང་བཞིན་ནས་ཆོས་པོ་ཁོ་རང་བཞིན་ནས་ཡོད་མཁན་ཅིག་ཙོགས་ཤིག་དེ་ཟུག་ཤིག་ཆ་རུག་སོང་པ་སང་དེ་བའི་ཆ་ནས་སྐལ་བ་བཟང་པོ་ནོག་པ་ཡིན་ནོག་ལེ། འོ་དེ་ཟུག་ནོག་ཞུ་པ་སང་ཡ་དེ་ཡང་སྤེ་ར་གཅིག་སོང་ཡང་སྤེ་ར་གཞན་མིག་རག་ཙམ་པ་ད་བརྗེད་སོང་ཤིང་ཧེ། ཉེ་རང་ཡ་དྲི་བའི་ནང་ཨ་ཅག་ད་འོ་བཙོང་འགོག་པ་ཧ་ལ། ད་བཙོང་འགོག་པ་སྤྱི་བཏང་ནས་ཕྱོགས་མང་པོ་ཞིག་ནས་བཤད་ཚུལ་ཡོད་ཀྱག་ཧ་ལ། བཙོང་འགོག་པ་ང་ད་སྒྲིབ་ཤ་ནན་པའི་རྒྱུ་མཚན་ཨ་ཅག་ཉེ་རང་དྲི་བ་ཡི་ཟུག་རག་པ་ལ། མེ་མེ་ལེ་ཀ་ནས་བཙོང་འགོག་པ་སྒྲིབ་ཤ་ནན་མཁན་པོའི་ཐོག་རྒྱུ་མཚན་འགྲིག་ང་ཚོར་གཞན་མ་བཤད་དང་འགྲིག་ག་ནོ་ཟེར་ཏེ་བདེན་པ་ཁོ་རང་རྒྱལ་ལ་ཞིག་དོན་དག་རྒྱུ་མཚན་ཡོད་མཁན་ཞིག་ཡིན་ན་མ་བཤད་ད་ཡི་ཟུག་བོར་ཅེ་ན་ཏན་ཏན་བཤད་ད་ཚ་ཐུགས་རྗེ་བཀའ་དྲིན་ཆེ། དེ་གཅིག་ནང་གཅིག་གི་གཅིག་ནང་གཅིག་གི་བཞག་ཚེ་དེ་གྲྭ་པ་ཚང་མ་མི་རེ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 ་ཐུག་སྟེ་བཤད་ཐུབ་ཅེས་པོ་ཁག་པོ་རྒྱག་ལ། ད་ཡིན་ན་མི་སྟོང་བཞི་ལྔ་དྲུག་ཅིག་ཡོད་ན་དེ་ནི་ཚང་མས་རང་རང་ནང་མི་ཡ་བཤད་ན་ཡིན་ནི་ཆོས་ཐིགས་པ་གཅིག་མ་ནི་མེད་ན་ཡང་དེ་ཐིགས་པ་གཅིག་པོ་པ་ནི་མི་ཡིན་ན་སྟོང་དྲུག་པ་ཉུང་སྟོང་དྲུག་པའི་ང་ཏང་རང་རང་ནང་མི་གཉིས་གསུམ་བཞི་ཞིག་ག་བཤད་ན་དེ་ནི་བདེན་པ་ཁོ་ར་སྟོང་24་5་ཞིག་ག་ཉུང་ཆ་ན། དེ་ཟུག་གི་ཟུག་ཞིག་བཅོས་ན་དེ་ནི་ང་ཏང་ལ་དྭགས་སི་མི་མང་ངི་དེ་ནི་ནང་པའི་ཤེས་ཚད་པོ་བདེན་པ་ཁོ་རང་ཨེག་དམ་ཅིག་མགྱོགས་པ་མགྱོགས་པ་ཞིག་ཁ་ཐོག་ཡར་རྒྱས་སྐྱེད་ལ་ཡོང་ཅེས་ཤིག་དེ་ཟུག་གི་ལ་མོ་ཞིག་མཉམ་པོ་ཡིན་ནོག་ལ་ཞུ་ད་ཚ་རང་རང་ངའི་དུས་ཤིག་ཕིངས་ཏེ་ངའི་ཚང་མ་བཤད་ཅེས་པོ་ང་རང་སྐལ་བ་བཟང་པོ་ཡིན་བསམ་རག་ལེ། དེ་བདེན་པ་ཁོ་རང་རང་རང་ཡུལ་ལི་མི་ཞིག་ལ་བཤད་ཅེས་རང་རང་བདེན་པ་དགེ་བའི་བཤེས་གཉེན་གུན་ནི་ཀ་ནས་ཆོས་ཞུ་མཁན་པོ་གཞན་མ་ཞིག་ག་ཕུལ་ཐུབ་ཅེས་པོ་རང་བདེན་པ་སྐལ་བ་བཟང་པོ་ཞིག་ཡིན་བསམ་རག། དེ་ང་རང་དུས་ཤིག་ཕིངས་ཏེ་ཚང་མ་ལ་ཡང་ཅིག་ཞུ་ཅེས་ལ་ང་རང་སེམས་ཡང་སྐྱིད་པོ་རག་ལེ་འདུག་ག། དེ་ཉེ་ཞ་གུན་ཡང་དུས་ཤིག་ཕིངས་ཏེ་ནི་ཀ་རུ་སུ་ཞིག་ག་ཡང་ཆོས་དེ་ཟུག་ག་འདོད་པ་དོ་སྣང་ དད་པ་མོས་པ་ཡོད་མཁན་ཀུན་ལ་བདེན་པ་ཤར་ར་མཛད་ཟེར་ཏེ་ངས་ཞུ་བ་ཡིན། ཚང་མ་ལ་ཐུགས་རྗེ་ཆེ། ཨ་ཅག་ཉེ་རང་བཙོང་ནང་འགོག་པའི་དྲིལ་ཏེ་ཡང་ངའི་ཕྱོགས་ནས་ཡང་ཉེ་རང་ཤ་འོ་དེ་མེ་མེ་ལེགས་ཅི་ཞིག་ཉེ་རང་གསུངས་སོད་དང་དེ་ཀ་ཡང་ཐེ་བ་ལམ་པ་ཟེར་ན་མི་རུ་གང་ད་དེ་ཀ་ཐེ་བ་ཞིག་ཡང་ཞུ་ཡིན། བཙོང་ནང་འགོག་པ་ད་གཙོ་བོ་དེ་ནོག་ལེ། བཙོང་ནང་འགོག་པ་གྲིབ་ཤ་ནི་ནོག། གྲིབ་ཤ་ནི་ནོག་ཟེར་མཁན་པོ་མ་དྲི་མ་ཅན། ང་དང་བཙོང་ནང་འགོག་པ་འདོན་ཏེ་ཤ་ཡང་དེ་ཟུག་དེ་ཟུག་འདོན་ན་ད་ང་དང་མདོའི་གཞུང་ངོ་ན་བཙོང་ནང་འགོག་པ་ཡང་བཙོང་ཙོགས་སེ་ཆེན་མོ་རིག་ཙོགས་རིག་ཡང་འགོག་པ་མ་ན་འགོག་པ་ནང་བསྟན་ཙོག་ཙོག་རིག་ཙོགས་རིག་འདྲ་བོ་དེ་ཟུག་རིག་ང་དང་ཨི་ཟུག་ཞིག་དྲུག་ཡོང་ང་དང་མདོའི་སྡེ་སྣོད་མདོའི་གཞུང་ངོ་ན་ཡོང་ཅན། དེ་ཀུན་ཅི་ཕི་ཡ་ཟུག་གི་ནོག་ཞུ་ན་དེ་གྲིབ་ཤ་ནི་ནོག། ལྷ་ཀུན་མདུན་ལ་འཁོར་ཉན་ན་མ་ནོག། དམིགས་བསལ་ལས་ཚེས་བརྒྱད་ཀུན་ན་ཚེས་པ་14 15 འོ་29 གནམ་གང་ཀུན་ན་དེ་ནི་འདོད་པའི་ལྷ་མ་ནི་མང་པོ་ཞིག་འཛམ་གླིང་ཡང་སྐྱོད་ད་ནོག་ཟེར་དུ། དེ་ནས་ཡང་དེའོ་མ་ན་ལ་དེ་ནི་ང་དང་རྗེ་བཙུན་སྒྲོལ་མ་ཡིན་འགྲོ། འཕགས་པ་སྤྱན་རས་གཟིགས་ཡིན་འགྲོ། ཨ་ནི་ང་དང་འོ་ལགས་སོ་ད་སྨན་བླ་ཡིན་འགྲོ། ད་དེ་ཀུན་ཚང་མ་ང་དང་ཞལ་འདོན་ཅིག་སྒྲོལ་མ་ཅིག་ཅི་ཅི་སྐྱོར་ར་ན་ང་དང་བཙོང་འགོག་པ་ཞིག་འདོན་ཏེ་ཨོཾ་མ་ཎི་པདྨེ་ཧཱུྃ་འཕགས་པ་སྤྱན་རས་གཟིགས་མདུན་ལ་སྤྱན་དྲངས་ཐུགས་བཅོལ་ན་ཡང་སྐྱོ་ཅེས་མི་སྐྱོ་ཅེས་ད་ཕ་རག་ཆ་ན་ད་རྡོ་རྡོ་བཤད་ན་ལྷ་ཀུན་ཡོང་བ་སྐྱོ་ཅེས་ལ་ཨི་ཟུག་ཆ་ནོག། དེ་ནས་ཀ་ཇ་ག་བ་བཙོང་ནང་འགོག་པའི་དྲི་མ་ཡོད། ཀ་ཇ་ག་བ་བཙོང་ནང་འགོག་པ་འདོན་ན་དེ་ཁ་དྲང་ན་ལྷ་འཁོར་ར་མ་ནོག་ཟེར་ཏེ་ནམ་རྒྱུན་ནི་དེ་ཟུག་ཞུ་ནོག་ལེ། ཕྱོགས་གཅིག་ནས་དེ་ཟུག་ཡིན་ནོག། ཡ་ཡ་ལ་ད་ཡང་སྤེ་ར་མ་ནས་མང་པོ་སོང་། ཡིན་ན་ཡང་དྲི་བ་ཀུན་ལ་ད་ཙ་པིག་ཞིག་མང་པོ་ཞིག་ཆ་ནང་ཡང་སྤེ་ར་ཚིག་གསུམ་ཞུས་ཏེ་ཕན་ན་བསམ་སྟེ་རེ་བ་ཞིག་དང་མཉམ་པོ་བརྩོན་འགྲུས་ཞུས་ཏེ་ཡིན། ཕྱོགས་གཅིག་ནས་ཕྱོགས་གཉིས་ནས་དྲི་བ་དྲི་མཁན་པོ་ཐུགས་རྗེ་ཆེ་ཟེར་མཁན་པོ་ཞུས་ཏེ་དྲི་བ་སྐར་མ་3 ཡོད་ནའང་ཡང་སྤེ་ར་སྐར་མ་12ཤིག་ཆ་ནང་ཆ་བཅུག་སྟེ་ད་པེ་ཁོ་རང་ལྡབ་གསུམ་བཞི་ཞིག་གི་མ་ནས་ཐུགས་རྗེ་ཆེ་ཟེར་མཁན་ནི་རྣམ་འགྱུར་ཞིག་ཡིན། དེ་ཉེ་རང་དྲི་བ་བ་དགའ་བསུ་ཟེར་མཁན་ནང་ཐུགས་རྗེ་ཆེ་ཞུ་མཁན་ནི་རྣམ་འགྱུར་ཞིག་གི་ཕི་ཡ་ཡང་ཚིག་གསུམ་ཆ་ནང་ཆ་བཅུག་སྟེ་ཡིན། ཐུགས་རྗེ་ཆེ། བཀའ་དྲིན་ཆེ།